सरस्वतीं व्यासं ततो जयमुदीरयेत्। मूकं करोति वाचालं पङ्गुं लङ्घयति गिरिं यत्कृपातमहं वन्दे परमानन्दमाधवम्। যদুকুଳ ବ୍ରହ୍ମ ଶାପଗ୍ରସ୍ତ ହେବା ପରେ ଇନ୍ଦ୍ର ଏବଂ ଶଙ୍କରାଦି ଦେବତା ପରିବୃତ୍ତ ହୋଇ ସ୍ୱୟଂ ବ୍ରହ୍ମା ଦ୍ୱାରକାପୁରକୁ ଶ୍ରୀକୃଷ୍ଣଙ୍କର ମନୋହର ରୂପ ଦେଖିବାକୁ ଆସିଛନ୍ତି। ବ୍ରହ୍ମା ଓ ଦେବଗଣ ତାଙ୍କର ସ୍ତବସ୍ତୁତି କରିଛନ୍ତି। ଭଗବାନଙ୍କ ଲୀଳାଗୁଣ ଶ୍ରବଣରେ ବୃଦ୍ଧିପ୍ରାପ୍ତ ଶ୍ରଦ୍ଧା ଦ୍ୱାରା ସାତ୍ତ୍ୱିକ ଚିତ୍ତ ଲୋକଙ୍କର ଯେଉଁ ପ୍ରକାର ଚିତ୍ତଶୁଦ୍ଧି ଘଟେ, ବେଦାଧ୍ୟୟନ, ବେଦ ଅର୍ଥ ଶ୍ରବଣ କି ଦାନ ତପସ୍ୟା ଦ୍ୱାରା କାମନା ବାସନା ଯୁକ୍ତ ଜୀବଙ୍କର ସେପରି ଚିତ୍ତଶୁଦ୍ଧି ସମ୍ଭବପର ନୁହେଁ। ଦେବଗଣ ଉବାଚ ସେ ପାଦ ପଦ୍ମେ ଭଗବାନ ପବିତ୍ର କର ଆମ୍ଭ ମନ। ଯେ ପାଦ ଭବ ସିନ୍ଧୁ ସେତୁ ଅଶୁଭ ଗଣ ଧୂମକେତୁ। ଅଶେଷ ଲୋକ ଜ୍ଞାନ ଗୁରୁ ଆମ୍ଭର ମଙ୍ଗଳ ବିସ୍ତାରୁ। ଭୋନାଥ ତୋହର ମହିମା କେ କହିପାରେ ଗୁଣ ସୀମା। ନାସିକାରନ୍ଧ୍ରେ ରଜ୍ଜୁ ଭେଦି ଦୃଢ଼େ ବୃଷଭ ଯେହ୍ନେ ବାନ୍ଧି। ସେ ପୁଣି ବନ୍ଦୀ ଶାଳେ ଥାନ୍ତି ଅନ୍ୟୋନ୍ୟେ ହିଂସା ଆଚରନ୍ତି। ବ୍ରହ୍ମାଦି ଦେବେ ସେହି ମତେ ଯନ୍ତ୍ରିତ ତୋହର ଆୟତେ। ତୁ କାଳ ରୂପୀ ଦାମୋଦର ପ୍ରକୃତି ପୁରୁଷ ପର। ଏଣୁ ତୁ ପୁରୁଷ ପୁରାଣ ତୋହର ଅଭୟ ଚରଣ। ଅଭୟ ବର ଦୀକ୍ଷା ଗୁରୁ ଆମ୍ଭର ଦୁଃଖ ତାପହରୁ। ସୃଷ୍ଟି ପାଳନ ସଂହାରଣ ତୁ ନାଥ ଜଗତ କାରଣ। ତୁହି ସେ କାଳ ରୂପ ଧରୁ ପ୍ରକୃତି ପୁରୁଷ ସଂହାରୁ। ସେବେନି ତୋର ତହୁଁ ଜାତ ପ୍ରଥମେ କରନ୍ତି ଜଗତ। ପ୍ରକୃତି ପୁରୁଷ ବିକାରୀ ବିଶ୍ୱ ଅଙ୍କୁର ଗର୍ଭେ ଧରେ। ତହୁଁ ମହତ ହେମମୟ ବ୍ରହ୍ମାଣ୍ଡ କରୁ ତୁ ଉଦୟ। ପୃଥିବୀ ଆଦି ପଞ୍ଚଭୂତ ମନ ଅହଙ୍କାର ଏ ସାତ। ଏ ରୂପେ ସପ୍ତ ଆବରଣ ବ୍ରହ୍ମାଣ୍ଡ କରୁ ତୁ ଭିଆଣ। ତୋର ଭିତରେ ଏ ସଂସାର ରଚନା ଚତୁର୍ଦଶ ପୁର। ସ୍ଥାବର ଆଦି ଚାରି ବର୍ଣ୍ଣ ମଧ୍ୟେ ବିରାଜେ ତ୍ରିଭୁବନ। ଭୋନାଥ ତୋର ମାୟା ବଳେ ତ୍ରିଗୁଣ ଘଟଣ ଶୟଳେ। ଜୀବନ ରୂପ ତୁମ୍ଭେ ଧର ସର୍ବ ବିଷୟ ଭୋଗ କର। ନିତ୍ୟ ପ୍ରକାଶ ତୁମ୍ଭ ଦେହି ବିଷୟ ବାଧା ନ ଲାଗଇ। 16,000 ତୋର ମଣି ତୋ ମନ ନ ପାରିଲେ ଜାଣି। ବିବିଧ କାମ ପୁଷ୍ପ ସରେ
কটাক্ষ ভ্রুভঙ্গি বিকারে। এণু অচ্যুত তোর নাম নির্লেপ নিত্য সুখ ধাম তোর অমৃত কথাময়ে সংসার নদী রূপে বহে তো পাদ নিরসুর নদী বহে ব্রহ্মাণ্ড মধ্যে ভেদি জলে ত্রিলোক পাপ হরে যে মুখে গঙ্গা নাম ধরে এবেনি নদী মধ্যে স্নান যে করে ধন্যতা জীবন নিজ ভুবনে থাই প্রাণী যে নিত্যে কৃষ্ণ কথা শুনি ନିର୍ମଳ କରି ବୁଦ୍ଧି ମନ ଯେ କରେ କଥାମୃତେ ସ୍ନାନ ଯେ ଅବା ପଶି ଗଙ୍ଗା ଜଳେ ସ୍ନାନ କରନ୍ତି ସୁଖ ଭୋଳେ ତ ସେ କରନ୍ତି ଜଳପାନ ତୁଣ୍ଡେ ଉଚ୍ଚାରି ତୋର ନାମ ଏମନ୍ତେ ବେନି ନଦୀ ମଧ୍ୟେ ଯେ ସ୍ନାନ କରନ୍ତି ଆନନ୍ଦେ ଧରନ୍ତି ଦୁଃଖ ସୁଖେ ଦେଇ ତୁ ମାୟା ତାକୁ ନ ଲାଗଇ ଏମନ୍ତେ ନାନା ସ୍ତୁତି ଭଣି ଯେବେ ନ ମିଳେ ଚକ୍ର ପାଣି শূন্য মণ্ডলে রথে থাই কপোলে বেনি কর দেই কৃষ্ণଙ୍କୁ বন্দি প্রজাপতি বলন্তি শুণ দাসরথি বাসব আদি দিগ পালে ন মিলে তোর পাদ তলে তাহাঙ্ক বল তুমে ধরি দেবকী গর্ভে অবতরি বিনাশী অনেক অসুর হরিল অবনীর ভার হে দেব দেব জগন্নাথ হে হৃষিকেশ পরমার্থ ଗୋବିନ୍ଦ କୃଷ୍ଣ ଦାମୋଦର ଆମ୍ଭର କଷ୍ଟ ଗଲା ଦୂର ଦେବଙ୍କ ବାକ୍ୟ ଉପଦେଶେ ଆଉ ତ ଭାରା ନାହିଁ ଶେଷେ ଦୁଷ୍ଟ ସଂହାରି ସାଧୁ କୂଳେ ଧର୍ମ ଆରୋପିଲ ନିଶ୍ଚଳେ ଦେବଙ୍କ କାର୍ଯ୍ୟ ଶେଷ ହୋଇ ନିଜ ଭୁବନେ ଚଳ ତୁହି ଯାଦବ ବଂଶ ମହିତଳେ ମରିବେ ବିପ୍ର ସାପ ବଳେ ତୁ ନାଥ ଜ୍ଞାନ ଧ୍ୟାନ ଦୀକ୍ଷା ଯେବେ ତୁମ୍ଭର ହୋଏ ଇଚ୍ଛା আম্ভর বাক্য অনুসরি ভোনাথ চল নিজ পুরী তুনাথ জীবন আম্ভর আম্ভে যে তোহর কিঙ্কর তুম্ভ গোচরে জ্ঞান দীক্ষা শরণ গলু কর রক্ষা ব্রহ্মা বচনে অবধান বলন্তি দেবকী নন্দন ভগবান উবাচ গভীর নাদে দামোদর বইলে শুণ বেদাবর তুম্ভ বচন অনুসরি মঞ্চে মানব দেহ ধরি অবনি ভারা কলি নাশ কেবল নহিলা উশ্বাস এ যদু বংশ বাহু বলে ব্রহ্মাণ্ড আচ্ছাদিবে হেলে যে সনে সমুদ্র উল্লোଳ লঙ্ঘিলে নর হই কূଳ এহাঙ্কু সংহার ন করি যেবে মু ଯିବି নিজ পুরী তেবে যাদব বড় ত্রাসে লোকে নসিবে দশ দিশে মুহি বিনাশী দুষ্ট বଳ ধরণী ন কলি কুশଳ এবে মু নিজ বংশ মারি ধরণী সংকটু ধরি।